မင်္ဂလာပါရှင်လက်တက်ရန်ကုန်မီယာဂရုချန်နယ်လေးကနေကြိုဆိုလိုက်ပါတယ်ဒီကနေ့တင်ဆက်ပေးသွားမှာကတော့စုပြဆောင်းလုံးစာပေကနေမပန်ထုတ်ဝေထားပြီးစညုံအောင်တင်းကန်ရေးသားပြီးမကြီးကန်ကောင်းရုပ်ပြအဖြစ်ရေးဖွဲ့ထားသောမိခင်တို့၏မေတ္တာအနန္တကိုဖော်ပြထားသည်နိုင်တူမရပါမိခင်ပြတာရုပ်ပြစာအုပ်လေးထဲကမှအမိကျေးဇူးအထူးစက္ကတ်သူဆိုတဲ့ရုပ်ပြဇာလန်လေးကိုဖတ်ပြပေးသွားမှာပဲဖြစ်ပါတယ်ပရိသတ်များချင်းဒီဇလန်လေးကိုနားမစင်ခင်မှာကျမတို့ရဲ့လက်တဲရန်ကုန်မီယာရို channel လေးကို subscribe မလုပ်ရသေးဘူးဆိုရင်လည်းလှုပ်သွားပေးခဲ့ဖို့တောင်းဆိုပါရစေနော်အလိုငါဒီနောက်ခုနှစ်ရက်ကြာတော့အခါအာယုတင်ခါရလှုပ်ချင်တန်၍ပြိဋိဘံစံဝင်ရတော့မှာပါလားဒါကြောင့်ငါကြီးနောက်ဆုံးဆန္ဒပြုပွဲကိစ္စများဆောင်ရွက်နိုင်ရန်ရှင်တော်ဘုရားထံဝင်၍ခွတ်ပံ၆ထားမှဖြစ်ပေရောမည်အကျဉ်မြန်သည့်တခုသောစိတ်ဉာဏ်ရန်အယက်ဌာန၌ထိုင်၍မိမိအာယုတင်္ခါရကိုစင်ကျင်လိုက်ကမြတ်စွာဘုရားရှင်နှင့်ခွင့်ပန်ချောက်ထားရန်လေးလံသောခြေတန်းများဖြင့်ကြွားကြည့်တော်မူလာခဲ့လေသည်တခုသောအနန္တဉာဏ်တော်အနန္တနှင့်ပြည့်စုံတော်မူသောမြတ်စွာဘုရားသည်အကျဉ်မြန်ခြေတော်မှအဖူးမြော်ရောက်လာခြင်းအကြောင်းချင်းရာကိုသိတော်မူပြီးဖြစ်တော်လဲယဟန်တော်များသိစေရန်မေးတော်မူလေ၏ပညာအရာဣတရထားတော်မူခဲ့ရသောငါရည်စေသာငါရည်ဓမ္မတို့မြေတိအရေးကြောင့်ကြွတော်မူလာရပါသည်ရှင်လင်းစွာ၆တင်ပါလောဖုံးတော်ကြီးမြတ်တော်မူသောမြတ်စွာဘုရားတပည့်တော်သည်ပြိဋ္ဌိဗံဆံဝင်ရန်ခုနှစ်ရက်သာကြံကြီးတော်သည်မူအရှင်ဖရာတံခွင့်ပန်၆ထားရန်ကြွလာရခြင်းဖြစ်ပါသည်ဖရာအရှင်မြတ်ကြီး၆ထားချက်ကယဟန်များနားထဲတွင်မိုးကြိုးအပ်စဉ်တရားပြစ်ခွင်းလိုက်သည့်နှင့်ခံစားလိုက်ရပါသည်ချက်သာအသင်သည်မြေတိအရေးသို့ကြွချေကခန္ဓာဝန်ချတော်မူမည်နီတမဗျာတပည့်တော်ဤမေတော်သည်တားလေးရောက်တမီ၃ရောက်ခုနှစ်ပါးသောယဟန္တာတို့ဤမိခင်ဖြစ်ပါတော်လဲရဟန္တာ၃ပါး၌ကြီးညိုခြင်းမရှိမှားသောအယူဝါဒကိုပယ်ခြင်းကမတတ်နိုင်သူဖြစ်ပါသည်ဖြင့်မိခင်ကြီးအားကျေးဇူးဆက်ရန်တပည့်တော်ဤမွေးစားတိမီနာလကရွာသို့ကြွတော်မူကဖွားတော်မူရာတိုက်ခဲ၌ပြိဋ္ဌိဘံပြုပါရန်စစ်သားအသင်ဤပြိဋ္ဌိဘံဝင်ရာကိုတင်သာသိနိုင်ပေသည်တင်ဤတပည့်ကြီးတပည့်ငယ်တို့သည်တင်ခဲ့သောဆရာကိုဖူးမြင်ရခြင်းငါ၎င်းစိတ်ကဲ့ရခြင်းငါလည်းအလွန်ရခဲ့ပြီထို့ကြောင့်တရားဟောအောင်သောဖရာချင်းမိတော်မူချက်အရာအစဉ်မြတ်သည်ထမ်းမြခုနှစ်ပြန်မြမြင်သောကောင်းကင်သို့တက်ကအမျိုးမျိုးသောတကူကိုပြ၍ယဟန်တို့ဟာတရားဟောတော်မူလေသည်အစဉ်မြတ်ဤတရားတန်သည်တာဝတိတမျိုးလုံးကိုပုံလန်းသွားလေသည်ထို့နောက်ကောင်းကင်မှဆန်းသက်၍မြတ်စွာဘုရားရှင်အားလက်ရရက်သုံးချိန်လည်၍ရှင်ခိုးကဤသို့ချက်ထားတော်မူလေ။ဖုံးတော်ကြည့်တော်မူသောမြတ်စွာဘုရားတပည့်တော်သည်တိအတင်ချိန်နှင့်ကဘာသတိအထက်၌အရောမသက်သည့်မြတ်စွာဘုရား၏စေတော်ရင်းဝင်အရှင်ဘုရားဖူးမြင်ပူရန်ဆုတောင်းခဲ့ပူပါသည်။ယခုအခါတောင်းစုပြေကအရှင်မြတ်ကိုဖူးမြင်ယုံမျှမကတရားရသကိုလည်းတောင်းစုခဲ့ရချေပြီ။ယခုမူကနောက်ဆုံးဖူးမြင်ခြင်းဖြစ်ပါသည်ဖေယျအရှင်ဘုရားအားနောက်တစ်ပံဖူးမြင်ရန်အကြောင်းမကြည့်တော့ပါဗျာတပည့်တော်သွားပါတော့ဟံထိုရကမြတ်စွာဘုရားရှင်သည်တရားဟောပလင်မှထတော်မူပြီးကဏကုတီတို့ခြေချုကဗရမ ्या ပြင်ချက်တို့ရောက်၍ရတ်တော်မူသည့်တိုင်အောင်ပို့ဆောင်တော်မူခဲ့လေအရှင်မြတ်သည်ညီတော်စုံနာတပည့်ယဟန်900တို့နှင့်အတူဖေယျရှင်အားမြင်လောက်သောအရာတိုင်အောင်လက်အုပ်ချီချင်ခိုးကဖယ်ခွာသွားပါတော့သည်မြတ်စွာဘုရားရှင်လည်းဝန်းရံရောက်ရှိနေသောယဟန်ပရိသတ်တို့အားမိန့်တော်မူလေ။ချက်သားတို့တင်တို့၏နောင်တော်ကြီးအားလိုက်၍ပို့ကြကုန်လော။ထို့ရကမြတ်စွာဘုရားရှင်မှတပါယဟန်အပေါင်းတို့သည်ကျောင်းတော်တကားမုတ်တိုင်အောင်လိုက်လံပို့ဆောင်ကြကုန်၏။ယဟန်တို့တင်တို့သည်ဘုရားသခင်ကိုလည်းမမေ့ကုန်လေ။သင်္ခါရတရားတို့၏ဖြစ်တဲ့ပြတ်တဲ့သောသဘောကိုလည်းမမေ့ကြကုန်လေ။အကျဉ်မြဲသည့်ယဟန်အပေါင်းအားမိန့်တော်မူပြီးနောက်900သောမိမိအချွေရန်တို့နှင့်နာလကရွာသို့ကြွတော်မူရာတွင်လံခဲကြီးတစ်ချောင်း၌ချစ်ကြကုန်သောလူအပေါင်းတို့ကိုခုနှစ်ရက်တိုင်တိုင်ချစ်မြောက်တော်မူလေ၏။နေဝင်ဤတရောအကျဉ်တွင်သောနာလကရွာတကားအနည်းသို့စရောက်တော်မူခဲ့ပြီးယဟန်900နှင့်ပညာမဲအနည်းတွင်ရက်တော်မူနေကြစဉ်ရွာပြင်ထွက်လာသောအကျဉ်မြဲ၏တို့ဖြစ်သောဥပယေဝဒါနှင့်ဆုံလေ၏။အကျဉ်မြဲကိုမြင်လျင်ဥပယေဝဒါသည်ဝမ်းမြောက်ချွန်းလန်းစွာဖြင့်လာရောက်ချက်ကိုလေသည်အကျဉ်ဥပယေဝဒာတင်းဤအဘွားအိမ်၌ရှိပါ၏လောရှိပါသည်အကျဉ်ဘုရားဤသို့ဆိုကဲတင်းအမြန်သွား၏ငါတို့လာသည်ကိုသွားအကြောင်းကြလောဘဲကြောင့်လာသည်ဤကိုမေးလျင်မိခင်အိမ်၌ညကျင်းဝတ်လို၍လာသည်ဖွားရတိုက်ခန်းကိုတုတ်တင်ပြင်ဆင်စေပြီး900သောယဟန်တို့၏နေရာကိုလည်းပြင်ဆင်ထားရန်အကြောင်းကြခြင်းတင်းမဘုရားအဖွားကြီးအဖွားအင်ချီမော့အခေါ်လိုက်သောအတန်ကြောင့်ယူပတာရီပုံလေးမကြီးသည်အင်ချီသို့ထွက်လာခဲ့လေ၏ဟဲ့ဥပယေဝဒရေးကြီးတုတ်ပြနဲ့ဘာဖြစ်လာတာတုံးအဖွာငါတို့ဦးကြီးချန်တာရီပုတ်တရာကြွလာတယ်ဗျတာကြွလာသည်ဆိုသည်နိမိခင်ပုံလေးမကြီးဇယားမျက်နာပေါ်ဝဲဝမ်းမြောက်ကျင်းနူးရိတ်တို့ဖြတ်တန်းသွားခဲ့လေသည်
หึหอล่ะอะคู่บามาแลงาตาตะบาเด้ล่ะอาจารย์ตู่ฤาก็ป่าได้ล่ะอะคู่ตู่รู้ยัวเพียงกปัญญาเปียนมาอปั้นเปลี่ยนนี่จ้ะเด้ဗျอูยีตะบาเด้ไม่หอบูยะฮัง900บาป่าล่ะเด้อพ้ารู้ตู่พ้าหยาไตค้านเนี่ยยะฮัง900อะด้วยเนียถ่ายคืนเปลี่ยนเส้นท้าโบเลยมาไล่เด้โทษပြီဥပယေဝတ္တဒီအရှင်မြတ်တို့ယနေ့ညအိမ်တွင်ကျင်းဝတ်မြေအကြောင်းကိုပါပြောပြလေရပုံလေးမကြီးမှာတွေ့သွားပါတော့သည်အင်းယဟန်တို့ရဲ့နေရာကိုငါဘယ်မှာချင်းလင်းပြင်ဆင်ရပါမလဲပြီးတော့ဒင်းကငဲရွယ်ပြိုမြင့်ချိန်ကယဟန်ပြုတ်ခဲ့ပြီးအစားစင်းရဲအနေစင်းရဲလို့အသက်ကြီးမှလွတ်ထွက်ခြင်းလို့ငါစီပြန်လာတာလားသို့သောပုံလေးမကြီးမှာကြာချေတွေ့စဉ်းစားနေပြီးမဖြစ်သေးပြီးပွားရတိုက်ခန်းနဲ့ယဟန်900တို့နေရာကိုအမြန်ဆုံးပြင်ဆင်စေပြီးစစ်မီးတို့ကိုလည်းတပြိုင်တည်းထုံညစေသည်အကျင့်မြတ်သည်နေမကွမ်းပြီးမဲတော်အိမ်သို့ကြွတော်မူလေသည်နာလကရွာတရော်လုံးကိုချွေရောင်ပြည့်ဖုံးလွှမ်းတက်ခဲ့သူထင်ရလောက်အကျင့်မြတ်တို့၏စက်တည်တော်သည်ချွေတောင်ကြီးရွေလျားနေသည့်အလားတင့်နယ်ကျဉ်းညိုပွဲရာဖြစ်နေပါတော့သည်မဲတော်အိမ်သို့ရောက်သောအခါဖွားတော်မူရာအခန်းသို့ဝင်ရောက်နေထိုင်တော်မူပြီးတပည့်ယဟန်များကိုလည်းအတီးတီးသောနေရာ၌ချမ်းသာတလို့နေကြရန်ခွင့်ပြုတော်မူလေသည်အကျင့်မြတ်အနေနဲ့ညီတော်စုံနာတာနေတော်မူပြီးမဲတော်ကြီးမှာမို့မဏိမဝေနိုင်မတိလိုက်မတိဖာတာပဲနေလေသည်အကြပါစေအကျင့်မြတ်၌ပြင်းထန်ကြမ်းတမ်းလှစွာသောယောဂာသည်ဖြစ်ပေါ်လာပါတော့သည်တာမန်လူတို့ချက်ချင်းသေသွားလောက်သည့်ဝမ်းသွေးသွုံယောဂာကြောင့်နှစ်ဦးနိဗ္ဗာန်မြသောသွေးမြအံကြလာလေရာညီတော်စုံနာမှာခွက်ကြီးခွက်ငယ်တို့ဖြင့်ခံယူနေရလေသည်အကျင့်မြတ်သည်ဝဒနာကိုအာရုံမပြုတ်ပဲသီးခံပါတော့လဲတက်ဆန်လာတော့လေကြောင့်ရေပြုတ်မှုတ်တက်ကဲ့သို့ပြုတ်အံ့နေလေ၏ပုံလေးမကြီးသည်တိုက်တကားကိုမြည်၍တားတော်ရည်အခြေအနေကိုကြည့်ကရင်တွင်းမှမကြည့်အောင်ခံစားလာခဲ့ရလေသည်တကယ်တော့သူမသည်ရဟန္တာခုနှစ်ပါးဤမိခင်ဖြစ်သောညာလေသူနှလုံးသားဝဲမြမဖျားမအတပါအကြမြည်သည့်ဘာသာဝါဒကိုမှလက်မခံခဲ့ပြီထို့ကြောင့်လဲတားတော်များနှင့်ဗဒါဒလန်တန်တလန်ခတ်တတန်သာနေခဲ့လေသည်ယခုမှပုံလေးမကြီးနှလုံးသားကိုအစင်မာကြောကြမ်းတမ်းစေခဲ့သောဘာသာရေးယုံကြည်ချက်သည်အေးမြသောမိခင်မြတ်တားဤစွမ်းအားကိုလွှမ်းခြုံနိုင်ခြင်းမရှိတော့ဘာသာရေးအစည်းအဝေးကိုမိခင်တို့ဤကြီးမားသောမြေတားတရားကအောင်ပွဲစဉ်ကြော်လာသွားခဲ့ခြင်းပြီ။အိုးငါသားတော်ကြီးခံစားနေရတဲ့ဝေဒနာကပြင်းထန်လာပါတကား။သားကိုကြည့်ပြီးငါညင်ထဲမှာမရှိတော့ဘူးသားရဲ့။သားခံစားနေရတဲ့ဝေဒနာကိုအမေကိုစားဝန်ခံလို့ရရင်ခံလို့ချင်မှရဲ့ကွယ်။ညီဦးရန်ကိုကြော်လွန်လာခဲ့ပြီ။အချင်းမြတ်ဤဝေဒနာကပုံမပြင်းထန်လာသည်မူညီတော်စုံနာမှာအရေးကြီးကိုကြည့်ရင်ပြုစုပေးလျက်ရှိနေတော်၏။ထိုအချိန်မှာပဲလာမင်းလေးစဉ်အိမ်ထဲသို့ဝင်လာသည့်အလားတအိမ်လုံးထုံးလင်းတောက်ပသွားပါတော့သည်အလိုဘလို့ဖြစ်ရတာပါလဲထိုးကြတဲ့အယောင်တွေတအိမ်လုံးလင်းပြသွားပါလားပုံနှင်းမကြီးအံ့ဩမင်တက်စွာကြည်နေစဉ်မှာပင်အချင်းမြတ်၏အနည်းသို့စတုမဟာနတ်မင်းကြီးတို့ခြေကလာကခြေစုပ်လက်နဲ့ပြုစုကြလင်ထိုအခါအချင်းမြတ်တန်မှမင်းမြတ်တန်တက်တက်ထွက်ပေါ်လာခဲ့ပါကြည်တင်တို့ကမြေသူတွေနီးအချင်းဖေရတပည့်တော်တို့ကစတုမဟာရဲ့နတ်မင်းကြီးများဖြစ်ကြပါသည်ဖေရအဘယ်အလို့ငါလာကြပါသနည်းနတ်မင်းကြီးတို့အချင်းမြတ်နာဒီကိုတည်တဲ့ဖြင့်ပြုစုရန်လာရောက်ကြခြင်းဖြစ်ပါသည်ငါအားလှုပ်ကျွေးသူချစ်သည်မို့တင်တို့တွားကြကုန်လောနတ်မင်းကြီးလေးပါတို့ပြန်သွားသောအခါပို၍တောက်ပြောင်ခံ냐တင့်တဲ့သောတကြမင်းသည်အချင်းမြတ်ကိုနောက်ဆုံးပူဇော်ခြင်းဖြင့်လာရောက်ပူဇော်ပြန်လေ၏ထို့နောက်တွင်သူယာမနတ်မင်းစတရထနတ်မင်းတို့လာရောက်ပူဇော်ပြီးထိုနမင်းတို့ပြန်သွားသောအခါတချောင်းသောလက်မျိုးတွေဖြင့်ဆက်ကြဝလာတိုက်တောင်းကိုထုံးပြောင်ထင်းင်းစေနိုင်သောမဟာပြမကြီးကလာရောက်ပူဇော်ပြန်လေ၏သူတို့ဟာဘသူတွေလဲငါသားကိုဘာကြောင့်လာပြီးပြုစုချင်ခိုးကြတာလဲထူဆန်းလိုက်ပါပြီနော်ငါတသက်မှာဒါမျိုးဘယ်တော့ငါမှမမြင်ဘူးခဲ့ဘူးအားလုံးပြန်သွားကြသောအခါပုံလေးမကြီးသည်အံ့ဩစိတ်ကိုမမျိုးသိမ့်နိုင်တော့ပဲတားတော်ကြီးကိုမမေ့ရသဖြင့်တားငယ်စုံနာအနည်းသို့ကတ်လာကမေးမြန်းပါတော့၏ချစ်သားဆောင်နာတင့်နောင်တော်ကြီးဟာချက်ကိုပြပြန်သွားသောပုံကိုယ်တို့သည်အဘယ်ပုံကိုယ်များဖြစ်ကြပါသနည်းတားငယ်ဆောင်နာအပြေမပေးမီအချင်းမြတ်တန်မှမေးမြန်းတန်ပေါ်ထွက်လာလေဥပါတိကမှာအချင်းမတော်အဘယ်ကြောင့်ဝင်ရောက်လာရပါသနည်းချစ်သား၏ဝေဒနာတက်တာမတက်တာကြောင့်သိလိုသဖြင့်ဝင်ရောက်လာခဲ့ရခြင်းဖြစ်သည်ထို့ပြင်ငါမြင်သည်တို့ကိုလည်းမေးမြန်းပြရစီချစ်သားပထမဥစွာကိုရန်ကိုဝါတင့်တယ်စွာဖြင့်လာသူများကမိသူများဖြစ်ပါသနည်းတကယ်မကြီးထိုသူတို့ကစတုမဟာရဲ့နတ်မင်းကြီးလေးပါဖြစ်ပေသည်ထိုနတ်မင်းကြီးများထက်ချက်သားသည်ပိုကြီးမြတ်ပါသလောတကယ်မကြီးထိုနတ်မင်းကြီးများသည်အရင်အဆောင်အစစ်မြလောက်သာရှိပြီငါတို့ဇေယဗုဒ္ဓဖရာချင်းပရိသတ်တွေယူဒီမှစ၍တန်လျက်ဆွဲကစောင့်ကြရသလိုတပည့်တော်ကတို့ကိုလည်းထိုနည်းတူစောင့်ကြရကုန်၏ချက်သားဒုတိယလာသူကကောမိသူဖြစ်ပါသည်မေတော်ထိုသူကနတ်တို့တနင်းတကြမင်းပေသည်ထိုကြမင်းထက်လည်းစစ်သားသည်ပို၍ကြီးမြတ်ပါသလော
อีเดียไม่ดีเลยงานเนี่ยนั่งเจ็บมากะตามันเนี่ยเส้นยาเล่าตาจีบีงานรู้เสียตะเกงพยายามจะตารางดามาเส้นตาตัวเอกะแต่งงานตะไปดูกูสาวอยู่กะไล่ป่ายาบีอีดูสบายเลยน้องสาวลาดูกะก็มีดูพี่บาดนี่โอ้ไม่เก่งอีดูดีกะแต่หนูกูเกิดตัวพยายามเลยเหรอเสียเลยเหรอตัวพ่ออนุบาลจีเจลาดีจะมาจีบีจีปุ่นนี้มาจีก็นับเป็นจีกะต้องหนูตัวมีไป สามีย่ามีเมียกงโกเบ้เมียเมียเนี่ยอาจารย์อายุเนี่ยมีบาดรอยน้ามาตัวเนี่ยจ้ะมาเว้ยมาเยี่ยมเมียอะไรบาดีเสียดาแต่ดีงานรอยพยายามเชิดตัวมาหาพยามาจีแทบเป็นพ่อเฮจิมีบาดตลอดเมียรอยอีพยามาจีแก่ตัวตัวพยามาจีเลือดรอยดีงานรอยอีอาฟ้าพยายามอ่านลองดูมีจุดตั้งใจพ่อเมียดอมบุกเจงก์ช่วยกงยาเปียกขันยูแก่ตัวมีดาพี่วิอุบาตกับไรตะแก่ตัวตาเชจิตาจังตาหล่อเราจีเมียเจมาจีบ้า ทว่าการเรียนเนาะแม่เราอยู่บ้านตาลีปงนี้มาจีดีเตรียมงานตัวบ้านเราดีตาตาสูงตาเราจีเอะพงนักกูอนุบดีจีเมียลาบีจ้าไงตาเราเป็นเลยตะกูอนุบอีเมียจีมาบาลีตาเราอิเสียเพียดอพยายามจีอนุบอกะมีเมียจีมาเลยมีนี่อปัญชาเมจีจีมาเราไม่ยัยทว่าเส้นทางเส้นเจมีดอเอะกะปงนี้มาจีดูโลดีเนตแต่วันเมียจีปีดีตอนมันตาเราจ้าเต็งเจริญเนี่ยอดูเจริญตาจัดตัวบ้านเราดี เอ้ยง่ายแม่รอดีจีสาวโตเนี่ยแต่วันเมียเจนชีบีพี่วิอยากคุยกับงาเตียหัวเจงงาเต็มเบบีอ่ะคุยกับข้าก็สั่งเบียร์นี่ต่อเจมี่ดีแม่รอดีเยอะอันนี้อะไรนี่ใช่อีสานแต่ยังกูจีบีเลยไม่จ้าพยายามจีอันนั้นน่ะตะกูกงดอมยังกูเลี้ยบยาทบหัวจ้าดอมบัวรอยแม่รอดีง่ายเสียยังไม่จ้าพยายามดีตีลาบีเนี่ยแต่มารีเอียนายเล็กกัง เนี่ยอันนี้นายเล็กกังคงจะจูอับปางนี่เป็นสองดอมมือเดียวอีหลอกก็จะคุยงวยพยายามตะเคียนดูดูมาจีบีแต่ฮาร์ดิธนาอาจจะเอาไหนไม่รับปงนี้มาจีดีอารมณ์ส่งดอได้ที่วิสิกิจสังเกตกว่าเลยตัวรับแบนดีเลยรอยจะได้อุบัติได้อเบจังอีดูก้าวเมียดออันใหญ่เดียวกูมีเกียร์จามีสวาดอกาลาเปล่ามาหอมมาจานีบีดันนี่มีเกียร์เชจินเนตโลอาจจะมีดีมีมีอา อภิเษกสกสุยอาจารย์เชคคนนี้ต้องไม่เก่งจริงจริงอ่ะอาจารย์ไม่ดีวันนี้จะนูจินพิมพ์มีบาดีงานนี้อาจารย์อัตเตอร์ก็สามีแต่ตัวแม่รอยจุ้ยมวยตัวโน้บุเจ้าก็อาจจะงาเสียยาเลยบีอีมีอะไรงาก็จะพิจารณาเอ๊ะมีสิมาเย็นตัวยาวแค่บีอาจารย์ไม่ดีน้องสองจันทร์นี้ต้องไม่มีเกียร์เจ้าจะจันทร์ตาเวงก็เอาเมียนจ้าสองยันนายลายบีพิจารณาบีอาจารย์ไม่ดีวันลาบีดีพิจารณาตลอดอะไรอย่าเอาเปล่าโน้กูเอาอย่า ยังในแผ่นดูสังเวียนเรามีมุ้งไม่เก่งจริงอาการด้วยมาตรวจสิ่งก็ยี่ดอสงนะมาถูกใครไล่ลียี่ดอสงนะยังเอาบ้างด้วยงาถามมาดูเป็นอะไรลีดอเต็มมาเพียมาจามีบาบียี่ดอสงนะยี่เป็นชาวมุ่งยังยังงาอยากรู้ดีอาจจะมีธรรมะดูอยากชิลอะไรจะบารอดีงาเช่นดูงาดีดีจะเลี้ยงเนี่ยเปล่าแต่ดูเนี่ยดูแต่ว่าตัวละเกดีถูกกาละอาจจะงาอีกายกะว่าสิ่งจังพี่ต้องอ่างหูดู แต่โน้มันเนตตาดีจีเกดองาที่แข่งจะมาโกงเนาะอาจารย์เพียยะอีกาลาเปล่าเราอาจารย์เพียบอกหน่อยแต่เบลล์รู้มันเนตตาเพียยะมูมีดีไม่จีเกว่าอาจารย์เพียกาดะแต่เบลล์รู้ว่าที่แข่งดอมบัวยะการต้องมาเพียกระโดดกระต่ายมาอับบาดีเพียอาจารย์เพียดีแต่เบลล์ยังหันดูว่าน้าสงสารแม่จ้าดอมบัวบีเนาะเลี้ยงอาจีอาจารย์เว้ยเลี้ยงน้ำบาบีเลี้ยงเลี้ยงจันทมาเป้พลาดจันทมาเป้ดูกูมาเปียกวนจ้าดอมบัวเลยขนาดวนจ้ากับเรื่องในแบงจันทมบัวเกะบารอดี ถูกเอ๋ก้ามาบัตรวิมีจีดีเปลี่ยนสวัสดิ์ตองลงเลยรอดีเมื่อรู้อยู่บ้านตาลีปงนี้มาจีดีมาจงสาบุถูกเอ๋จ้ามาบัตรวิมีจีเปลี่ยนสวัสดิ์ตองลงแก่เจนจังอาจจะมีอันนี้ตัวยาวจีลาแก่เลยดีโอ้เชิดตาสูงนะงาตาจีเชิดตาอีน้องเนาะอุบัติใดๆตะคงต้องจะกล้ากูมีอ่ะมาสู้รอดจีบีเด็กอ่ะตาตาจีเมื่อปงนี้มาจีดีตาจีอาจจะช่วยเหยียบบุบันสวัสดิ์เชิดรอดกูส่งเนี่ยต้องได้จีดอเอ๋ก้าตาจีมาเพื่อนในแบงสังวยดอมูบ
Jakumada, Tilaya Barore, Amima, Chisan Oza, Nyala Balaye, Tayango, Amutari, Payasin Edagua, Yantanga, Aboundoa, Ami Ema, the Jenta Kamia, Malo Jimaludangaya Badaga, Taji Edu, Amidi, the Tedoting, the Sound of Jangumia, Maludangaya Baji, Amibaga, Tawamaja Lopia Kadamia, Taji Gado, Amigo Lemaya, Ampusan Baby, now so down with the Yet and Nene, Miba Jesugo, Jibu on Satoga Bala, Taji. ခဏဝန်ချသားပြီဖြစ်တော့တာယဟန်နာကြီးဟာဖွဲ့ဖွဲ့ကမချစ်တင်ငယ်မိတန်းနေချသောမိခင်ပုံလေးမကြီးအတန်ကဘဝတို့တိုင်းပဲ့တင်ညံခဲ့ပါစေပြီကြီးသောကျွန်းသောလှန်သောပညာထမြတ်ထိုးတွင်တခဏချင်းမြင်နိုင်သောပညာခြေသူ
Alo Nedu, Saint Yadin, John Witadu, a Josie Bonai, Ato Dolona Chidu, Macamo Pudu Dogo, Gaya Dadu, Dickanjan de Yalaka in Tadu, Mamana Gendu, Sadi, Ato Dogo Nipis on Lazoado, Dina Ayanai, Payaja Malay, Sajawala Abounding, Tatang Adrin, the young Machidu, Layaya Achemia Gidibin, Nasum Achemi, and me Jesugo, Ato Dilia, Pisa Dwaga Bache Pidi. ယခုတန်ဆက်သွားတာကတော့နိုင်သူမရပါမိခင်မြတ်သားဆောင်လေးတဲ့ကမှာအမိကျေးဇူးအထူးဆက်ကပ်သူဆိုတဲ့ရုပ်ပြဇာတ်လန်လေးကိုဖတ်ပြပေးတော့တာပဲဖြစ်ပါတယ်ချင်း။နောက်ရမြန်မာလဲနိုင်သူမရပါမိခင်မြတ်သားဆောင်လေးတဲ့ကမှာမိခင်ကိုစောကငမိုက်သားစိုးတေးဆိုတဲ့ရုပ်ပြဇာတ်လန်လေးကိုဆက်လက်ဖတ်ပြပေးတာမှာဖြစ်တဲ့အတွက်နေတဲ့ရန်ကုန်မြို့ကချန်နယ်လေးကိုလိုက်ရန်ဆက်ကွာလေးလုပ်ပြီးဆော